ဟယ်လိုအားလုံးမင်္ဂလာပါဒီနေ့တော့အလုပ်သွားရင်လွယ်တဲ့ကြောဘိုးအိမ်မှာပစ္စည်းတွေဘယ်လိုထည့်လဲဆိုတာကိုမျှဝေသွားခြင်းပါတယ်အဲ့တော့ဒီပေါ်ကဒီကျဲဒီပေါ်နော်ကျဲဒီကိုတပေါ်ကြတယ်ပြီးတော့စကဖွင့်လိုက်တဲ့ခါကျရင်သူကဒီကျဲတယ်ပေါ့နော်ဒီလိုဆွဲဖြဲလိုက်တာနဲ့တော့မရရပေါ့နော်အဲ့တော့နောက်ဆုံးမှာဒီ laptop ကွာနဲ့ထည့်ထားတယ်လက်ပ်တော့နေရာမှာလက်ပ်တော့ထည့်တယ်ပြီးတော့သူကဒီရှေ့မှာသူကစာနဲ့ပေါ့နော်စကားလိုမျိုးဟာနောက်တစ်ခုထပ်ပါတယ်နောက်ထပ်8ထည့်ပါတယ်အဲ့ဒီထဲမှာကျတော့ ที่ป่าเลยที่อ่ะเลยยังไอ้ดีรอสนบี้มาแท้เลยได้คุณที่ไอ้จ้ะรอบี้มาแท้เสียมาป่าอูปอนเนาะไอ้ด้วยจอบุ้ยแท้มาแท้ได้แต่แม้แล้วสั่นมาเลยปีแรกก็จ้ะรอกุมาบูชิมั้ยไอ้เดิมมาอกงชิอ่ะปอนสติกกี้โน้ตได้ป่าเลยปีแรกก็จ้ะรอวอลเล็ตชิมั้ยวอลเล็ตก็ดีมิสุดะเพจก็นี่เวทาล่ะแฮนด์เมดเลยปอนเนาะตัวแฮนด์เมดประมาณปีอ่ะแฮนด์เมดเลยปีนี้ที่มาดีไอ้แท้มาป่าเลยต่อด้วยฉิกเตฮา ตัวบิลเดนปาไปตาไอ้เดิมมาต่อด้วยไกว้ผอกเฉยทาได้พี่แล้วဒီมาเยบู้แท้ได้เนี่ยเยบู้แท้ได้เนี่ยตัวอะหลูอัปัดลิเน่ปะเนาะตีอัปัดลิเน่ทาไปทาได้ด้วยเยบู้อ่ะตรงๆเนี่ยลงอ่ะไม่หมอกจ๋าเปิ้ลมาแล้วไม่หมอกจ๋าพี่แล้วนัดต่อผัดมาส่วนที่มา mouse แท้ได้ไอ้กับปาแม้ mouse แท้ได้ปะเนาะนัดต่อสีกั๊กขวาไอ้กับแท้มาส่วนนักขั้นนี่แท้ทาแม้พี่ก็จ้ะรอ clip hair clip แท้ทาแม้พี่ก็จ้ะรอ lip balm แท้ทาแม้ปีแรกก็จ้ะรอดาบาละกุชิกุชิ flower sample ยะละได้หาแท้ทาได้ยีมวยปอนเนาะปี feminine hygiene product แท้ทาได้ปอนเนาะอกုံสั่นน่ะอายิสั่นน่ะไอ้แท้มาเลยลิไอ้กั๊กควายไอ้อะตีเล่แท้มาเว้ยปิสิอายิสั่นน่ะปีแรกก็จ้ะรอชื่อជីจ่ายเอาเนาะอะรออะชื่อแท้มาส่วนยิง star pass แท้ทาได้ tissue แท้ทาได้ปีแรกก็จ้ะรอ hair tie ပေါ့เนาะ emergency hair tie လမ်းသွားနေတဲ့စပင်းနေရှုပ်လာဆိုရင်လုပ်တဲ့ဟာ hair tie ထည့်ထားတယ်ပြီးရခါကျတော့ဒီအိတ်ကသူကပြောင်းကျင်ပြောင်းလို့ရတယ်အိတ်ဝယ်ကလေးကသူကအရှိမအဲ့လိုပြောင်းလို့ရအောင်ဆိုပြီးတော့နောက်ထပ်အိတ်အပေါ်တစ်ခုလက်ဆောင်ထည့်ပေးထားတဲ့အတွက်အကယ် ဒီ print ကိုမကြိုက်ဘူးဆိုရင်လည်းနောက်ထပ်တစ်မျိုးပြောင်းပြီးတော့ထည့်လို့ရတယ်ပေါ့เนาะသူစိုးရိုးတဲ့လက်ဆောင်ပါထားတဲ့အိတ်တစ်ခုရှိသေးတယ်ပြီးတော့ဒီအိတ်ကိုအဲ့လို အနောက်ဘက်မှာဆိုရင်လည်းဒီ luggage နဲ့အတူတူတွဲပြီးတော့လုပ်လို့ရမယ် strap ပါမယ်ပေါ့เนาะပြီးရခါကျတော့နောက်မှာ emergency pouch တစ်ခုထပ်ပါမယ် zip နဲ့ပေါ့เนาะအဲ့ခါကျတော့ ID တွေပါလေတခိုးမခိုးကောင်အဲခပိုင်းနိုင်မခံအောင်တခြားထည့်လို့ရတယ်ပေါ့เนาะပြီးတော့ဘာလို့လုတ်သွားရင်ကြောပိုးကြီးကင်တာလဲပေါ့เนาะဘာလို့ဘေးလွယ်ကြီးမကင်လဲဆိုတော့ laptop ထည့်ထားတာလေးတယ်လေအဲ့တော့ဒီလိုကျိုးနှစ်ခုပါရင်ပခုံးကတက်တာတယ်ပေါ့เนาะအရင်တော့ကလွယ်ဖြစ်တယ်အဲ့လိုမျိုး ဘေးလွယ်အိတ်တွေပေါ့เนาะလှလှလေးတွေပေါ့ဒါမှကြာလာတော့လေပခုံးကမခံနိုင်ဘူးအဲ့တော့အကြောင်းမလို့ကြောပိုးအိတ်ပေါ့เนาะကြောပိုးအိတ်ဆိုပခုံးနှစ်ဖက်လုံးတက်တာတယ်ပြီးတော့ဒီအပေါ်ကအဲ့လိုကျဲသီးနဲ့ပါလို့လည်းသဘောကျတယ်အဲ့ခါကျတော့လေကျဲသီးတက်ထားလို့ရှင်ပြုတ်မကြတော့ဘူးပေါ့เนาะအဲ့လိုတစ်ခါကျရင်အဲ့လိုတခြားအိတ်တွေလွယ်ဘူးတယ်အဲ့လိုပြုတ်ကြတယ်အိတ်ဟာကိုပဲလိုက်ပ
အဲ့အတွက်လည်းအရင်အဆင်ပြေတယ်။